ວັນນີ້ທິດບາກຈະພາພີ່ໆ FC ຢູ່ທາງຝັ່ງໄທ ໄປດູຊົນນະບົດບ້ານກະລຶມວັງແຂ້ ຢູ່ທີ່ເມືອງຊົນນະບູລີ ຊາຍແດນຕິດກັບ ຖາປາງທອງ. ກະໄກເສັ້ນທາງວັນນີ້ ເດີນທາງໄປ ອັນນີ້ແມ່ນໝູ່ບ້ານນາຈານ ຊາຍແດນຕິດກັບເມືອງຖາປາງທອງ. ໄປຮັບຊົມວິດີໂອພ້ອມໆກັນເລີຍ. ຂອບຄຸນມາກໆນະຄັບ. ສະຫວັດດີ ສຳບາຍດີພໍ່ແມ່ພີ່ນ້ອງຢູ່ທາງປະເທດໄທ ແລ້ວກະຢູ່ USA ເນາະ ພີ່ນ້ອງທີ່ໄປຈາກບ້ານຈາກເມືອງໄປ. ມື້ນີ້ທິດບາກຈະໄດ້ພາເດີນທາງໄປທີ່ຊົນນະບົດ ສປປ ລາວ ຢູ່ທີ່ເມືອງຊົນນະບູລີ ແຂວງສະຫວັນນະເຂດເນາະ. ເປັນຄົນທີ່ເຂົ້າເຖິງໄດ້ຍາກເນາະ ເພາະວ່າມັນຫ່າງໄກຈາກຕົວເມືອງປະມານຢູ່ 40 ຫຼັກພຸ້ນແຫຼະ ພໍ່ແມ່ພີ່ນ້ອງເນາະ ຕັ້ງແຕ່ບ້ານທິດບາກໄປເນາະ. ມື້ນີ້ເຮົາຈະເດີນທາງໂດຍຍານພາຫະນະກໍຄືລົດຈັກເນາະ. ຜູ້ໃດທີ່ມັກທ່ອງທ່ຽວເຂດຊົນນະບົດ ຫຼືວ່າເຫັນເດັກນ້ອຍແຈກຢາຍຂະໜົມ ແມ່ນມາທາງເຂດນີ້ເລີຍ ບ້ານກະລຶມວັງແຂ້ເນາະ ຕັງຫວາຍ ແລ້ວກະບ້ານເພິ່ນເລີຍຫຼາຍໆຢ່າງ ບ້ານມາທາງນີ້ເນາະ ຈົນທິດບາກຈື່ມີໄດ້ ເພາະວ່າໄປຄັ້ງແລກເນາະ ນ້ອງຊາຍພາໄປ. ອັນນີ້ກໍໄດ້ ເປັນບ້ານນີ້ກໍຍັງມີໂຮ້ມີໂຊນຕາມແຄມທາງເນາະ ທີ່ເຮົາໄດ້ເຫັນ ແຕ່ກະມີສາຍໄຟຟ້າເນາະ ບ້ານນີ້ກໍໄດ້ໃຫ້ຄວາມສະດວກສະບາຍ ເສັ້ນທາງໄປມາຄ່ອນຂ້າງທີ່ຈະສະດວກເຕັມຮ້ອຍເນາະ. ກະບາງບ່ອນກະຍັງມີຂຸມ ບາງບ່ອນກະມີຂຸມນະ ພໍ່ແມ່ພີ່ນ້ອງທີ່ຈະເດີນທາງມາບ້ານກະລຶມວັງແຂ້ ແມ່ນເດີນທາງມາຕາມເສັ້ນທາງນີ້ເລີຍ ກໍຕ້ອງຜ່ານປ່າຜ່ານດົງ ຖາມຜູ້ຄົນໄປ ເພິ່ນເລີຍຢ່າມາກໍໄດ້ເນາະ. ເພາະວ່າທິດບາກຫັ້ນໃຊ້ໂທລະສັບຖ່າຍ ພໍ່ແມ່ພີ່ນ້ອງເນາະ ກໍເລີຍວ່າບາງຊ່ວງກໍໄມ່ໄດ້ຕັດ ບາງຊ່ວງກໍໄມ່ໄດ້ຖ່າຍ. ນີ້ ຕົວນີ້ກໍຊິ ພໍ່ແມ່ພີ່ນ້ອງຊິໄດ້ເດີນທາງມາມີຖືນະ ເຮົາຕ້ອງຖາມຄົນໄປນຳເດີ ເພາະວ່າໄລຍະການເດີນທາງຂອງເຮົາມື້ນີ້ ເຮົາຕ້ອງໄປທາງລັດເນາະ. ຖ້າເຮົາມີໄປທາງລັດ ເສັ້ນທາງມັນໄກຫຼາຍ ໄປຮອດພຸ້ນ ຈຸດຊຸມຕັງຫວາຍລຳຖວາຍພຸ້ນນະ ພໍ່ແມ່ພີ່ນ້ອງ ເພື່ອຈະໄດ້ໂຄ້ງລົງມາອີກເນາະ. ອັນນີ້ແມ່ນເຮົາເດີນຕາມເສັ້ນທາງລັດເລີຍເນາະ ລັດປ່າລັດດົງອີ່ຫຼີເດ້ນີ້. ເບິ່ງໃນຂີ້ຝຸ່ນທາງຫຼັງນີ້ເນາະ ຄວັນກຸ້ມເລີຍແຫຼະ. ເສັ້ນທາງນີ້ກໍເປັນເສັ້ນທາງແດງເນາະ ມີລົດແລ່ນຜ່ານຢູ່ບາງຊ່ວງບາງຕອນ. ນີ້ຄືເຂດໃນເມືອງເດ້. ອັນນີ້ແມ່ນເຂດຊົນນະບົດອີ່ຫຼີ. ອັນນີ້ຍັງເຫັນໝາກກະໂລ້ງຄວາຍໂປ້ງເປ້ງໂປ້ງເປ້ງເດ້. ຢູ່ທີ່ບ້ານນັ້ນ ກະລຶມວັງແຂ້ຫັ້ນ ຈະມີເດັກນ້ອຍເນາະ ກໍຄືເຂົາຫາບນ້ຳຫາບເລີນີ້ແຫຼະເນາະ. ກໍເລີຍໄປເບິ່ງວ່າຊິເຫັນບໍ່ ພໍ່ແມ່ພີ່ນ້ອງ. ກໍຜ່ານປ່າຜ່ານດົງ ຜ່ານທົ່ງໄຮ່ທົ່ງນາ ຫຼາຍຢ່າງເນາະ. ບ້ານເຮືອນຄົນຈະກະແຈກກະຈາຍຢູ່ຕາມເສັ້ນທາງເຍີ ເລາະຕາມເສັ້ນທາງລັດເນາະ ກໍຄືແຖວປ່າອົງມັ່ງນັ້ນແຫຼະເນາະ. ມານີ້ກະເສັ້ນທາງເມືອງຊົນ ມາຮອດຮູບອົງມັ່ງ ແລ້ວກໍລ້ຽວຂວາເຂົ້າມາເລີຍເນາະ. ມັນມີທາງລ້ຽວຊ້າຍໄປນາແຜງ ລ້ຽວຂວາຂຶ້ນມາພີ້ແຫຼະເນາະ ບ້ານກະລຶມວັງແຂ້. ລັດມາ ມັນກໍມີຫຼາຍບ້ານຢູ່ເນາະ. ຖ້າເຮົາມີໄດ້ໄປທາງລັດອີກ ກໍຈະໄປໂຄ້ງພຸ້ນແຫຼະ ເຊີຕັງຫວາຍພຸ້ນອີກໄດ໋ ຕັງຫວາຍໂຄກອີກໄດ໋. ມັນມີທາງໂຄ້ງໄປໂຄ້ງມາຢູ່ ໄປຕາມປ່າຕາມດົງ ພໍ່ແມ່ພີ່ນ້ອງເອີຍ ເຫັນບໍ່ເນາະ. ສະພາບເສັ້ນທາງກະເນາະ ທາງດີແດ່ ທາງບໍ່ດີແດ່ ເພາະມັນຊິໂຄ້ງໄປໂຄ້ງມາ ທາງນ້ອງຊາຍເພິ່ນວ່າເນາະ. ມັນກໍໄປລັດໃສ່ກັນໄດ້ຫັ້ນແຫຼະເນາະ ໄປຈອດກັນໄດ້ ມັນກໍເອາະເຊີບ້ານນັ້ນບ້ານນີ້ຕໍ່ໆກັນໄປ ມັນກໍຊິໄກເນາະ ຖ້າວ່າເຮົາມີຮູ້ຈັກທາງຫັ້ນນະ. ອັນນີ້ແມ່ນພາໄປທ່ຽວຊົມເບິ່ງ ຮັບຊົມເບິ່ງວິດີໂອ ຟັງສຽງພິນໄປເດີພໍ່ແມ່ພີ່ນ້ອງ. ແລ້ວຮອດໄລຍະໜຶ່ງເຮົາຈະໃຫ້ເບິ່ງນຳກັນວ່າມີເພິ່ນເລີຍແດ່ເນາະ ແລ້ວກະຮັບຊົມເບິ່ງວິດີໂອສະພາບເສັ້ນທາງນີ້ເລີຍເນາະ. ເສັ້ນທາງຢູ່ໃນໝູ່ບ້ານກະເປັນທາງດິນທຳມະດານີ້ແຫຼະ ພໍ່ແມ່ພີ່ນ້ອງ ແຕ່ເພິ່ນດຸດຂຶ້ນມາເນາະ ເພິ່ນຂູນຂຶ້ນມາໃຫ້ມັນເປັນທາງຫັ້ນນະ. ແຕ່ວ່າທາງນີ້ຫັ້ນ ເພິ່ນໄປຊື້ເຄື່ອງຊື້ຂອງນີ້ ໜ້າຈະໄປຊື້ຢູ່ບ້ານແຖວຈຸດສຸມພີ້ແຫຼະພີ່ນ້ອງ ຈຸດສຸມຕັງຫວາຍ ລຳຖວາຍພີ້ເນາະ ຫຼືວ່າໄປເມືອງຊົນກະໄດ້ຄືກັນທາງນີ້ເນາະ ແຕ່ວ່າມັນກະຊິໄກແດ່ເນາະ ເສັ້ນທາງກະໄດ້ ຄືເຮົາໄດ້ເຫັນນີ້ແຫຼະ ມັນກະມີໝູ່ບ້ານ ຜ່ານໝູ່ບ້ານ ຜ່ານປ່າຜ່ານດົງເນາະ. ແຕ່ວ່າແຖວນີ້ຫັ້ນ ເພິ່ນຈະເຮັດເປັນໂຄໄມ້ເດ້ ພໍ່ແມ່ພີ່ນ້ອງເນາະ ເພິ່ນບໍ່ມີທໍ່ລອດທາງເດ້ ເພິ່ນມີແຕ່ເຮັດເປັນສູງໆຂຶ້ນ ແລ້ວກະເສີໄມ້ ເຮັດເປັນໂຄໄຕ່ໄປເນາະ ກະຜ່ານປ່າຜ່ານດົງ ທີ່ເຮົາໄດ້ເຫັນໃນວິດີໂອຜ່ານມາຫັ້ນນະ ກະຈະມີງົວແດ່ ຄວາຍແດ່ເນາະ ຢູ່ຕາມແຄມທາງເນາະ ເພາະມັນໃກ້ກັບບ້ານເຮືອນຢູ່ແຖວນີ້. ນີ້ແຫຼະສະພາບເສັ້ນທາງທີ່ເຮົາໄປມື້ນີ້ກະ 40 ປາຍຫຼັກພຸ້ນແຫຼະ ພໍ່ແມ່ພີ່ນ້ອງເອີຍເນາະ ໄກສົມຄວນ ໄປຕາມປ່າຕາມດົງເນາະ. ນີ້ຕົ້ນໄມ້ ອັນນີ້ແມ່ນຕາມໂຄກເດີ ບໍ່ແມ່ນຕາມດົງເດີ ເປັນໂຄກແຖວນີ້ເນາະ ໂຄກໄມ້ຕິ້ວໄມ້ນີ້ແຫຼະເນາະ. ແຕ່ວ່າເສັ້ນທາງກະບາງບ່ອນກະດີ ບາງບ່ອນກະຍັງບໍ່ດີເນາະ ແຕ່ວ່າເພິ່ນກະຖົມໄປນຳເດ້ເນາະ ເພິ່ນວານຊາວບ້ານມາຖົມຊ່ອຍ ເບິ່ງບ່ອນຂຸດມີແຕ່ເຫັນຮອຍສຽມຈົກຫັ້ນນະ ພໍ່ແມ່ພີ່ນ້ອງເນາະ. ກະເສັ້ນທາງຜ່ານປ່າຜ່ານດົງໄປເນາະ ຜູ້ໃດທີ່ມັກທ່ຽວ ມັກອັນທ່ຽວປ່າທ່ຽວດົງເນາະ ກິນເຂົ້າປ່າ ແມ່ນມາສາຍນີ້ເນາະ ເມືອງຊົນ ຄັ້ງແລກຂອງຂ້ອຍທີ່ໄດ້ເຮົາມາ ແລະກະໄດ້ພາ FC ມາຊົມເບິ່ງເນາະ. ໄປຜູ້ດຽວມັນກະມີມ່ວນ ພໍ່ແມ່ພີ່ນ້ອງ ກະເລີຍວ່າໄດ້ຖ່າຍຄລິບໃຫ້ FC ໄດ້ຮັບໄດ້ຊົມເບິ່ງ ແລ້ວກະກົດໄລກົດແຊໃຫ້ກຳລັງໃຈທິດບ້າງຫັ້ນນະ. ອັນນີ້ກະຜ່ານມາຮອດບ້ານຕັງຫວາຍໂຄກຫັ້ນແຫຼະ ພໍ່ແມ່ພີ່ນ້ອງ ກະຄືຫຼົງທາງແລ້ວເນາະ ທາງນີ້ມັນກະເທີນແລ້ວ ກາຍເຄິ່ງແລ້ວ ບ່ອນເຮົາລັດມານີ້ກະໄດ້ເນາະ. ເຮົາກໍເລີຍວ່າຕ້ອງເດີນໜ້າຕໍ່ໄປ ພໍ່ແມ່ພີ່ນ້ອງເນາະ. ມາຮອດພີ້ແຫຼະ ຕັງຫວາຍໂຄກ ຜ່ານຕັງຫວາຍໂຄກກໍໄປສູ່ກະລຶມວັງແຂ້ເນາະ. ກໍຈະຜ່ານເສັ້ນທາງ ເສັ້ນທາງແມ່ນເສັ້ນທາງດິນຂາວແບບນີ້ເນາະ ທາງຜ່ານບ້ານ ພໍ່ແມ່ພີ່ນ້ອງເອີຍ. ກະທາງກໍມີຄ່ອຍດີປານໃດເນາະ ເພິ່ນມີລົດມີລາງຢູ່ມາພີ້ກະລະມັດລະວັງແດ່ເນາະ. ໂຕນີ້ກໍໄດ້ເປັນເສັ້ນທາງທີ່ ອຶກກະທຶກແດ່ຈັກໜ້ອຍໄດ໋ ໂຕນີ້ກໍໄດ້ເນາະ. ຕອນນີ້ເຮົາມາແລ້ວກະຜ່ານໂຮ້ເນາະ ເຫັນໂຮ້ບໍ່? ໂຮ້ທີ່ເອົາໄມ້ກ່າຍກັນແບບນີ້ຫາເບິ່ງໄດ້ຍາກເນາະ ແຖວເຂດຊົນນະບົດແມ່ນຍັງມີຢູ່ເນາະ. ນີ້ກໍຄົນນອນເຝົ້າກ້າ ແລ້ວກໍມີໂຮ້ ທີ່ວ່າໄມ້ໝົດລຳເລີຍເດ້ ເພິ່ນເອົາມາເຊື່ອມ ພໍ່ແມ່ພີ່ນ້ອງເນາະ. ມີທັງໂຮ້ໂບລານເຮົາແດ່ ອັນນີ້ຄືວ່າເອີ້ນວ່າໂຮ້ໂບລານເນາະ ເອົາໄມ້ມາປົງໆໃສ່ກັນໄດ້ຊື່. ຂ້າງເບື້ອງຊ້າຍນີ້ຈະເປັນໂຮ້ນ້ຳມາຈັບເນາະ ຂ້າງເບື້ອງຂວາຈະເປັນໂຮ້ໄມ້ທຳມະດາ. ທາງໄປກໍເປັນຂີ້ຕົມເປັນໜອງນະ ພໍ່ແມ່ພີ່ນ້ອງເອີຍ. ນີ້ເລີຍເນາະ ສະພາບເສັ້ນທາງທີ່ເຮົາຈະໄດ້ເດີນທາງໄປມື້ນີ້ ກໍຕ້ອງບຸກປ່າຜ່າຂີ້ຕົມ ເພື່ອຈະຮອດເນາະ ພໍ່ແມ່ພີ່ນ້ອງ. ພາໄປເບິ່ງ ໄປທ່ຽວເບິ່ງເສັ້ນທາງນີ້ແຫຼະນີ້. ກະທາງຂ້າງກໍຈະມີພວກຄວາຍແດ່ເນາະ ໂຮ້ ເຫັນບໍ່ ຕະກ້າເຂົາ. ອັນນີ້ແມ່ນເປັນໂຮ້ເນາະ ແລ້ວກະຜ່ານໂຮ້ຜ່ານນີ້ໄປທົ່ງໄຮ່ທົ່ງນາ ກໍຮອດບ້ານກະລຶມແລ້ວ ພໍ່ແມ່ພີ່ນ້ອງ. ກະລຶມ ວັງແຄກະຕັ້ງຫາກນະ ພໍ່ແມ່ພີ່ນ້ອງ ແຕ່ວ່າເຂົາເອີ້ນຜັດກັນຊື່ໆເນາະ. ເປັນປ່າເປັນດົງເປັນໂຄກ ແຕ່ວ່າສາຍໄຟເຂົ້າເຖິງ ໝູ່ບ້ານນ້ອຍໆເນາະ ກາງປ່າເລິກ ລຶກລັບແຮງ. ນີ້ຈະເປັນຫ້ອງການ ຂ້າງໜ້າ ຂ້າງເບື້ອງຊ້າຍຈະເປັນໂຮງຮຽນ ຂ້າງເບື້ອງຂວາຈະເປັນໂຮງໝໍ ຜ່ານມາແລ້ວ. ນີ້ເລີຍພີ່ນ້ອງ ສະພາບເສັ້ນທາງທີ່ເຮົາເດີນທາງມື້ນີ້. ທ່ານໃດທີ່ມັກເບິ່ງການເດີນທາງ ກໍຊ່ວຍກົດໄລກົດແຊ ດ້ວຍ FC ຢູ່ ຫຼືວ່າບ້ານພີ່ບ້ານນ້ອງ ກໍແຊໃຫ້ໄດ້ເຫັນໄດ້ຊົມກັນ ໃນໄລຍະທາງການເດີນທາງຂອງມື້ນີ້ນະ. ມັນກໍຊິໄກສົມຄວນເນາະ ບ້ານເຮືອນຄົນ ບ້ານຫຼັງຄາໃຫຍ່ ບ້ານໄມ້ ກະເບື້ອງຄືກັນ ພີ່ນ້ອງເນາະ. ບ້ານເຮືອນເພິ່ນກະພັດທະນາໄປ ມຸງສັງກະສີ ມຸງກະເບື້ອງເນາະ ມຸງຫຼັງຄາລູຊິງ ກໍມີເນາະ ມີທັງເຮືອນດິນ ມີທັງເຮືອນກໍ່. ສ່ວນຫຼາຍຄົນແຖບໆນີ້ກະຈະໄປທຳງານຢູ່ປະເທດໄທພຸ້ນແຫຼະ ເລີຍໄປຄິດຮອດບ້ານ ບໍ່ໄດ້ກັບມາບ້ານ ກະຊ່ວຍເບິ່ງຄລິບນີ້ ແລ້ວກະກົດໄລ ກົດຕິດຕາມໄວ້ ເພື່ອເປັນກຳລັງໃຈ. ລະຫວ່າງຢູ່ກັບບ້ານໄປເດີ ນີ້ ລະຫວ່າງໃນການເດີນທາງ ເຮົາມີລົດ ເພື່ອຈະໄປເຮັດໃຫ້ເບິ່ງ ທີ່ FC ບອກເນາະ ໄປຊ່ອຍກັນເດີນທາງມື້ນີ້ ເວລາທີ່ມາ ມາໄດ້ 10 ປາຍວັນເນາະ ເປັນວ່າມີກາເວເນາະ ມາທ່ຽວຊົມເບິ່ງເຂດຊົນນະບົດ ບ້ານນອກຄອກນາ ແຕ່ວ່າຫຼັງຄາເຮືອນຫຼັງບັກໃຫຍ່ເນາະ ມ່ວນຫຼາຍ ອອກມາທ່ຽວແບບນີ້ ຄິດຮອດແຕ່ຄາວ 30 40 ປີຫຼັງເນາະ ບ້ານເຮືອນນີ້ກໍງາມ ນີ້ງາມໄປອີກເນາະ ພີ່ນ້ອງເນາະ. ວົນຄືນອະດີດ ຜູ້ເຖົ້າເພິ່ນຈະມັກ ມັນຄິດຮອດອະດີດເນາະ ທີ່ບ້ານກໍເລີຍພາໄປທ່ຽວຊົມເບິ່ງທາງແດງ ທາງເກວນ. ອັນນີ້ຈະເປັນທາງລົດແລ້ວ ເພິ່ນເຮັດໃຫຍ່ຂຶ້ນມາແລ້ວເນາະ ກໍຈະມີເຮືອນຊານບ້ານຊ່ອງ ຕິດຕໍ່ໜໍ່ເນື່ອງກັນໄປ ຂ້າມບ້ານ ຂ້າມປ່າ ຂ້າມດົງ ຄືເຮົາໄດ້ເວົ້າກັນນັ້ນແຫຼະ ພີ່ນ້ອງເອີຍ ເພື່ອຈະໄປຮອດເນາະ. ໂອ້ຍ ໄກສົມຄວນໄດ໋ ໂຕນີ້ກໍໄດ້. ເຮົາຈະມາແວະຈອດຊື້ນ້ຳສະປອນເຊີ ແລ້ວກະເຫັນບໍ່ ທາງໜ້າເຮົານີ້ຈະເປັນບ່ອນຂາຍນ້ຳມັນ ມຸງໄວ້ຄັກແນ່ເນາະ. ບ່ອນນີ້ຈະເປັນຮ້ານສ້ອມແປງລົດ. ຫຼັງຈາກນັ້ນເຮົາກໍເດີນທາງຕໍ່ອີກ ພໍ່ແມ່ພີ່ນ້ອງ ເພື່ອຊິຮອດ. ມັນບໍ່ໄດ້ທຳມະດາເດີ ເສັ້ນທາງນີ້ ຕ້ອງຜ່ານປ່າໂຕນີ້ໄປສອງສາມປ່າພຸ້ນນະ ຈັ່ງຊິຮອດເນາະ ໄກສົມຄວນ ພໍ່ແມ່ພີ່ນ້ອງເອີຍ. ອັນນີ້ຈະເປັນໂຮງຮຽນບ້ານກະລຶມເນາະ ພໍ່ແມ່ພີ່ນ້ອງ ກະລຶມວັງແຄເນາະ. ອັນນີ້ເຮົາກໍຈະເດີນທາງໄປບ້ານນາຈານເນາະ ເມືອງຊົນນະບູລີ ແຂວງສະຫວັນນະເຂດ ກໍຕ້ອງບຸກປ່າຜ່າດົງຄືເກົ່າ ພໍ່ແມ່ພີ່ນ້ອງ. ເຮົາກໍຕ້ອງຜ່ານຂີ້ດິນຊາຍ ແລ້ວກໍຈັ່ງມາຮອດບ້ານນາຈານເນາະ ພໍ່ແມ່ພີ່ນ້ອງ. ບ້ານເພິ່ນນີ້ກໍເປັນບ້ານບໍ່ໄດ້ໃຫຍ່ ບ້ານນ້ອຍໆ ແຕ່ອົບອຸ່ນໄປດ້ວຍຊັບພະຍາກອນຄົນເນາະ ແລ້ວກະມີໂຮມີໂຊນ ເຮືອນຊານບ້ານຊ່ອງ ມີເລົ້າເຂົ້າຕິດຈອດກັນນີ້ ເຮົາໄດ້ເຫັນແບບນີ້ເຮົາກໍດີໃຈແລ້ວ ພໍ່ແມ່ພີ່ນ້ອງເນາະ. ເຮົາວ່າເພື່ອມື້ນີ້ກໍມາເບິ່ງນຳກັນ ນີ້ເນາະ ເປັນເຮືອນຄົວເຮືອນໄຟ ນີ້ຊິປະມານນີ້ເລີຍ. ເຮົາເບິ່ງນຳກັນວ່າເຮົາມາເພື່ອເລີ່ມມື້ນີ້ເນາະ ເຮົາເດີນທາງມື້ນີ້ໄກແສນໄກ ລາຍໄດ້ກະມີທັນມີເນາະ ພໍ່ແມ່ພີ່ນ້ອງ. ກໍມາເບິ່ງ ກໍຄືເຮົາມາຊື້ລົດຈັກຄັນນີ້ ເປັນລົດຈັກມືຫ້າມືຫົກພຸ້ນແຫຼະ ເລະແລ້ວແຫຼະ ພໍ່ແມ່ພີ່ນ້ອງ. ຊື້ໄປແລ້ວກໍໄປແປງ ແປງເມີເຮັດເມີເນາະ ທາງນ້ອງເພິ່ນກໍພໍແປງໄດ້ ກໍເລີຍມີໄດ້ກໍເອົາເຂົ້າຮ້ານ. ຄຸມື້ນີ້ແປງລົດກໍຍັງແພງແລ້ວ ພໍ່ແມ່ພີ່ນ້ອງເນາະ. ແປງແລ້ວ ແລ້ວເຮົາມາເບິ່ງລົດວ່າເອົາໄດ້ບໍ່ເນາະ ເພາະວ່າລົດກະລາຄາບໍ່ໄດ້ສູງດອກ 5-6,000 ບາດນີ້ແຫຼະ ແຕ່ວ່າເສັ້ນທາງເຮົາມາເອົານີ້ໄກຫຼາຍ ພໍ່ແມ່ພີ່ນ້ອງ. ຖ້າໄປຂາຍກະຊິໄດ້ກຳໄລຢູ່ປະມານ 1,000 2,000 ປະມານນີ້ເນາະ ແຕ່ວ່າຄ່າແປງຄ່າເພື່ອແດ່ເນາະ. ກຳລັງລອງລົດເບິ່ງຢູ່ຕອນນີ້ ລົດກະແລ່ນດີອອກປັດເລີເນາະ ແຕ່ວ່າມີໂຮມີໂຊນ ເຮົາຊິໄດ້ອອກເດີນທາງເມືອແລ້ວບັດນີ້ເນາະ. ຫຼັງຈາກໄດ້ລົດແລ້ວ ເຮົາກໍເດີນທາງອອກມາ ເສັ້ນທາງເຮົາເນາະ ກະມີຄົນພາໄປເອົາ ເປັນນາຍໜ້າແຫຼະ ເຂົາຫາລົດ ແລ້ວກະໄປເອົາ ພໍ່ແມ່ພີ່ນ້ອງເນາະ. ເອົາແລ້ວກະມາແປງມານີ້ເມືອເນາະ. ເສັ້ນທາງໂຮເຂົານີ້ເຫັນບໍ່ ຍັງເປັນໂຮແບບບູຮານຢູ່ເລີຍເນາະ ເອົາໄມ້ມາກ້າຍໆໃສ່ກັນ ຫາເບິ່ງໄດ້ຍາກ. ນັ້ນແຫຼະ ທິດບາງຈຶ່ງຈະພາອອກໄປທ່ຽວຊົມເບິ່ງເຂດຊົນນະບົດເນາະ. ເພື່ອເບິ່ງຄລິບແຕ່ຕົ້ນຈົນຈົບ ກະຄອມເມັນບອກທິດບາງແດ່ວ່າ ແຕ່ຕົ້ນຈົນຈົບເນາະ. ນີ້ເດ້ ກໍມີຄົນຮັບນຳອີ່ຫຼີ ພໍ່ແມ່ພີ່ນ້ອງ ຢູ່ບ້ານອັນນ່າ ກະລຶມເນາະ ກະລຶມວັງແຂ້ ບ້ານເຮືອນເພິ່ນກໍຊິປະມານນີ້ເລີຍ ພໍ່ແມ່ພີ່ນ້ອງ. ເຮົາກໍຈະເດີນທາງກັບເມືອແລ້ວຕອນນີ້ ຄລິບໜ້າພໍ້ກັນເມີທຸກຄົນ. ຢູ່ດີມີແຮງ ສະບາຍດີທຸກຄົນເນາະ ສຸຂະພາບແຂງແຮງ ສະບາຍດີ. ຝາກຕິດຕາມບາງດ້ວຍນະຄັບ ຂອບໃຈຫຼາຍໆ.